नमस्कार। ମୁଁ ସୋନାଲି ସ୍ୱାଗତ କରୁଛି ଆପଣମାନଙ୍କୁ ମୋ ଚ୍ୟାନେଲ ସୋନାଲିସ୍ କିଚେନ କୁ। ପୋଡ଼ପିଠା। ପୋଡ଼ପିଠା ହେଉଛି ଓଡ଼ିଶାର ଏକ ପାରମ୍ପରିକ ରେସିପି। ଆପଣମାନେ ନିଶ୍ଚିନ୍ତ ବହୁତ ପ୍ରକାରର ପୋଡ଼ପିଠା ପ୍ରସ୍ତୁତ କରୁଥିବେ। କିନ୍ତୁ ମୁଁ ଆଜି ଆପଣମାନଙ୍କ ସହିତ ସେୟାର କରିବି ଏକଦମ ସହଜ, ସ୍ୱାଦିଷ୍ଟ, ନରମ ଓ ସ୍ୱାସ୍ଥ୍ୟକର ଲାଉ ପୋଡ଼ପିଠା। ନର୍ମାଲି ତିଆରି ହେଉଥିବା ପୋଡ଼ପିଠା ଅପେକ୍ଷା ଲାଉରେ ତିଆରି ହେଉଥିବା ପୋଡ଼ପିଠାର ଟେଷ୍ଟ ବହୁତ ଭଲ ଆସିଥାଏ ଆଉ ବହୁତ ନରମ ବି ତିଆରି ହେଇଥାଏ। ଆଗକୁ ଆସୁଥିବା ରଜ ପର୍ବରେ ଏହି ମୋର ରେସିପିଟିକୁ ନିଶ୍ଚୟ ଟ୍ରାଏ କରିବେ ଆଉ କେମିତି ଲାଗିଲା ମୋତେ କମେଣ୍ଟ କରିକି ଜଣେଇବେ। ଆଉ ମୋ ରେସିପିଟି ଆପଣମାନଙ୍କୁ ଭଲ ଲାଗେ ତାହେଲେ ପ୍ଲିଜ୍ ମୋ ଭିଡ଼ିଓକୁ ଲାଇକ୍ କରିବେ, ସେୟାର କରିବେ ଆଉ ମୋ ଚ୍ୟାନେଲକୁ ସବସ୍କ୍ରାଇବ କରିବାକୁ ଭୁଲିବେନି। ଆଉ ଡେରି ନ କରି ଚାଲନ୍ତୁ ତାହେଲେ ଷ୍ଟାର୍ଟ କରିନେବା ଆଜିର ରେସିପି। ଲାଉ ପୋଡ଼ପିଠା ବନେଇବା ପାଇଁ ଆପଣଙ୍କୁ ଟିକେ ମେଜରମେଣ୍ଟ ଉପରେ ଧ୍ୟାନ ଦେବାକୁ ହେବ। ଆପଣ ଗ୍ଲାସ୍, ଗିନା ବା କପ୍ କୋଉଟା ବି ନେଇକି ଆପଣ ମେଜରମେଣ୍ଟରେ ୟୁଜ୍ କରିପାରିବେ। ଦେଖନ୍ତୁ ଏଇଠି ମୁଁ ଗୋଟେ ଗ୍ଲାସରେ ଗୋଟେ ଗ୍ଲାସ୍ ମାନେ କି 300 ଗ୍ରାମର ଚାଉଳ, ତ ସେହି ସାଇଜର ଗ୍ଲାସରେ ମୁଁ ଆଉ 1.5 ଗ୍ଲାସ୍ ନେଉଛି ପାଣି। ଏଇଟା ହେଲା ତାର ପ୍ରପର ରେସିଓ। ସେହି ଚାଉଳକୁ ମୁଁ ପାଣି ଦେଇକି ଭଲ ଭାବରେ ଧୋଇ ନେବି। 3ରୁ 4 ଥର ତାକୁ ଭଲ ଭାବରେ ପାଣିରେ ଧୋଇଲା ପରେ ଏଇଠି ନେଇଛି ମୁଁ ଚାଉଳ, ଯୋଉଟାକି ସଫା ପାଣିରେ ମୁଁ 3ରୁ 4 ଘଣ୍ଟା ପାଇଁ ବତୁରେଇ ନେବି। ଚାଲନ୍ତୁ ଏବେ ଯିବା ନେକ୍ସଟ ପ୍ରୋସେସକୁ। এই ପୋଡ଼ପିଠା ପାଇଁ ନେଇଛି ମୁଁ 1 କିଲୋର ଲାଉ। 300 ଗ୍ରାମ ଚାଉଳ ପାଇଁ 1 କିଲୋ ଲାଉ ପରଫେକ୍ଟ। ତ ଦେଖନ୍ତୁ ଏଇଠି ମୁଁ ସେଇ ଲାଉକୁ କାଟି ନେଉଛି। କଅଁଳିଆ ଲାଉରେ ଆପଣ ଏହି ପିଠାକୁ ପ୍ରସ୍ତୁତ କରନ୍ତୁ। ପିଠା ଖାଇବା ପାଇଁ ବହୁତ ସୁଆଦିଆ ଲାଗିବ। ତ ଦେଖନ୍ତୁ ଏଇଠି ମୋର ମଞ୍ଜି ବାହାରୁଛି, ତ ମଞ୍ଜିକୁ ମୁଁ କାଟିଲା ସମୟରେ ବାହାର କରି ନେବି। ଲାଉର ଚୋପା ଭଲ ଭାବରେ ଛଡ଼େଇକି ୟାକୁ ମୁଁ ଏଇ ସାଇଜର କାଟିକି ନେଇଛି। ତ ଚାଲନ୍ତୁ ଏବେ ଲାଉକୁ ସିଝେଇ ନେବା। ଲାଉ ସିଝେଇବା ପାଇଁ ମୁଁ ଏଇଠି ଗୋଟେ କଢ଼େଇର ବ୍ୟବହାର କରୁଛି। ଆପଣ ଚାହିଁଲେ ଗୋଟେ ପ୍ରେସର କୁକରରେ ମଧ୍ୟ ୟାକୁ ସିଝେଇ ପାରିବେ। ଏଇଠି ଧ୍ୟାନ ଦିଅନ୍ତୁ, ଲାଉ ସିଝେଇବା ବେଳେ ମୁଁ ଯୋଉ 1.5 ଗ୍ଲାସ ପାଣି ଆଗରୁ ନେଇଥିଲି ତାର ହାଫ୍ ଗ୍ଲାସ ପାଣିକୁ ଲାଉ ସିଝେଇବା ପାଇଁ ବ୍ୟବହାର କରିବି। ଏମିତିରେ ବି ତ ଲାଉ ସିଝେଇଲା ବେଳେ ପାଣି ଏଇଥିରୁ ବହୁତ ବାହାରିବ। ଆଗରୁ 3-4 ଘଣ୍ଟା ଧରିକି ବତୁରେଇ ରଖିଥିବା ଚାଉଳ ଦେଖନ୍ତୁ ଏଇଠି ମୋର। ଏବେ ଆକୁ ଗୋଟେ ମିକ୍ସିଂ ଜାରରେ ଭଲ ଭାବରେ ଆକୁ ଗ୍ରାଇଣ୍ଡ କରି ନେବି। ଗ୍ରାଇଣ୍ଡିଂ କଲା ବେଳେ ଆଉ ଅଧା ଗ୍ଲାସ ପାଣି ମୁଁ ଏଇଥିରେ ଆଡ୍ କରୁଛି। ଭଲ ଭାବରେ ଆକୁ ମୁଁ ଗ୍ରାଇଣ୍ଡ କରି ନେଇଛି। ବଳକା ରହିଥିବା ଆଉ ଅଧା ଗ୍ଲାସ ପାଣି ମୁଁ ଗ୍ରାଇଣ୍ଡିଂ ଜାରକୁ ଧୋଇକି ଚାଉଳ ବାହାର କରିବାରେ ବ୍ୟବହାର କରୁଛି। ଯୋଉ 1.5 ଗ୍ଲାସ ପାଣି ମୁଁ ଏଇଥିରେ ବ୍ୟବହାର କରୁଛି ତାକୁ ଆପଣ ଯୋଉ ଉପାୟରେ ହଉ, ଲାଉକୁ ସିଝେଇଲା ବେଳେ ହଉ କିମ୍ବା ଚାଉଳ ବାଟିଲା ବେଳେ ହଉ, ଯୋଉ ଉପାୟରେ ହଉ ବ୍ୟବହାର କରିବାର ଅଛି। ଦେଖନ୍ତୁ ଏବେ ଆମର ଚାଉଳ ବଟାର କନସିଷ୍ଟେନ୍ସି ମୁଁ ଏତିକି ରଖୁଛି। ଆପଣ ବେଶୀ ବି ବହଳିଆ ଆକୁ ରଖନ୍ତୁନି, ନହେଲେ ଜନ୍ତଳେଇ ଘାଣ୍ଟିଲା ବେଳେ ଆପଣଙ୍କର ଲମ୍ପସ୍ କ୍ରିଏଟ୍ ହେବ। ଲାଉ ମଧ୍ୟ ଏଇଠି ମୋର ଭଲ ଭାବରେ ସିଝି ଯାଇଛି। ଆକୁ ଗୋଟେ ବାଉଲରେ ଥଣ୍ଡା କରି ନେଇଛି। ଏବେ ଆକୁ ମଧ୍ୟ ମିକ୍ସିଂ ଜାରରେ ଭଲ ଭାବରେ ଗ୍ରାଇଣ୍ଡ କରି ନେବି। ସିଝାଇଲା ବେଳେ ଲାଉର ଯୋଉ ଏକ୍ସେସ୍ ପାଣି ବାହାରିଥିବ ତାକୁ ମଧ୍ୟ ଗ୍ରାଇଣ୍ଡିଂ କଲାବେଳେ ଆପଣ ପୁରା ୟୁଜ୍ କରିଦେବେ। ଲାଉ ବଟାର କନସିଷ୍ଟେନ୍ସି ମଧ୍ୟ ଆମକୁ ଏଇପରିକା ପାଣିଆ ଦରକାର। ଲାଉ ପୋଡ଼ପିଠା ପାଇଁ ମୁଁ ଏଇଠି ନେଉଛି 300 ଗ୍ରାମର ଗୁଡ଼। ଯେତିକି ଚାଉଳ ନେଇଥିଲି ସେମ୍ ପରିମାଣର ମୁଁ ଏଇଠି ଗୁଡ଼ ନେଉଛି। ଭଲ ଫ୍ଲେଭର ପାଇଁ ମୁଁ ଏଇଠି ନେଇଛି ଗୋଲମରିଚ, ପାନମଧୁରୀ, ଅଳେଇଚ ଏବଂ ଅଦା। ଏଇଟା ପୋଡ଼ପିଠାରେ ବହୁତ ବଢ଼ିଆ ଫ୍ଲେଭର ଦେଇଥାଏ। ଆକୁ ମୁଁ ଦରଦରା ଛେଚି ନେବି। ଦେଖନ୍ତୁ ଏଇଠି ମୁଁ ପୁରା ଛେଚିକି ଆକୁ ଭଲ ଭାବରେ ନେଇଛି। ଏବେ ମୁଁ ଗୋଟେ କଢ଼େଇରେ କିଛି ତେଲ ଗରମ କରି ନେଇଛି। ସେଇଥିରେ ମୁଁ କିଛି ଡ୍ରାଏ ଫ୍ରୁଟ୍ସକୁ କାଟିକି ନେଇଛି। ଲାଲ ହେବା ପର୍ଯ୍ୟନ୍ତ କିଛି ସମୟ ପାଇଁ ମୁଁ ଆକୁ ଭାଜିକି ବାହାର କରି ନେବି। ଭାଜି ସାରିଲା ପରେ କଢ଼େଇରେ ଯୋଉ ବଳକା ତେଲ ରହିଛି ସେଇଥିରେ ମୁଁ ଦଉଛି ଗୁଡ଼। ଗୁଡ଼ ଏଇଠି ମୁଁ ନେଇଛି 300 ଗ୍ରାମର। ଗୁଡ଼ ବଦଳରେ ଆପଣ ଚିନି ମଧ୍ୟ ବ୍ୟବହାର କରିପାରିବେ, କିନ୍ତୁ ପୋଡ଼ପିଠାର ଟେଷ୍ଟ ଗୁଡ଼ରେ ହିଁ ବେଶୀ ଭଲ ଲାଗିଥାଏ। ଗୁଡ଼ ମେଲ୍ଟ ହେବା ପାଇଁ ଖାଲି ମୁଁ ଏଇଠି ଅଳ୍ପ କିଛି ପାଣି ନେଇଛି। ଏଇଠି ଆପଣଙ୍କର ଗୁଡ଼ର କିଛି ପାଗ ଦରକାର ନାହିଁ, ଖାଲି ଗୁଡ଼ ଆପଣଙ୍କର ଭଲ ଭାବରେ ମେଲ୍ଟ ହେବାର ଅଛି। କିଛି ସମୟ ଫୁଟିଲା ପରେ ଦେଖନ୍ତୁ ଏଇଠି ଗୁଡ଼ ମୋର ପୁରାପୁରି ଭଲ ଭାବରେ ମେଲ୍ଟ ହେଇଯାଇଛି। ପ୍ରସ୍ତୁତ କରିଥିବା ଲାଉ ବଟାକୁ ଏବେ ମୁଁ ଏଇଥିରେ ଆଡ଼୍ କରିବି। କଣ୍ଟିନ୍ୟୁଅସଲି ଆକୁ ମୁଁ କିଛି ସମୟ ପାଇଁ ଚଲେଇ ନେବି। ଏବେ ମୁଁ ଏଇଥିରେ ମିଠାକୁ ବାଲାନ୍ସ କରିବା ପାଇଁ ଗୋଟେ ଛୋଟ ଚାମଚ ଲୁଣ ଦେବି।
छेचिकी रखिथिबा गोलमरीच पानमधुरी अलैच अदा को एबे मु ए स्टेज रे देबी। एटा गोटे बढ़िया फ्लेवर आनिबो लाउ पोड़ पिठारे। कंटिन्यूअसली 4 ରୁ 5 मिनिट आकु चलेला परे प्रस्तुत करिथिबा चाउल बटाकू मु एबे धीरे धीरे एथिरे ऐड करबी। गोटे हाथ रे आपण ए चाउल बटाकू दउथांतु आ गोटे हाथ रे आपण आकु कंटिन्यूअसली एमती चलाउथांतु नहेले लम्स क्रिएट होबार चांस अछि। तो एबे आपण भल भाबरे आकु मिक्स करूथांतु। बिल्कुल भी रेस्ट ए समय आपण नियंतुनी नहेले लम्स क्रिएट हेकी पिठा खाइला बेले को टाण लागिबो मझे मझे। कंटिन्यूअसली 12 ରୁ 15 मिनिट पर्यंत जंतुणी को जंती नेबे आपण भल भाबरे। किछि समय परे आपण देखंतु जंतुणी पूरा पानी सुखी जाइछि एवं एबे मु एही समय दउछि गोटे चम्मच घी भल भाबरे आउ किछि समय पे आकु चलेई नउछि। घी दबा द्वारा ए जंतुणीटा पूरा बहुत बढ़िया भाबरे नरम हो जाई थाए। जंतुणी पूरा पूरी प्रस्तुत हैला ना नहीं जानिया पे मु एठी हाथ रे किछि पानी नेकी आकु एमती धरिकी देखुछि तो हाथ रे मोर किछि भी लागुनी। तो एबे हमर जंतुणी पूरा पूरी लाउ पिठा पई परफेक्ट अछि। लाउ पोड़ पिठा बनिया पई आपण कोनोसी मोटा पात्रार व्यवहार करंतु। एठी मु गोटे कुकर नेछि सेथिरे किछि कदली पत्र आदि हरी एमती सजै नउछि। कदली पत्रर फ्लेवर पोड़ पिठारे बहुत बढ़िया आसथाए। आपण जदि बुढ़ा कदली पत्र नउछंती ताहेले किछि समय पे नियारे आकु सेकी नियंतु। एटा भल भाबरे एथिरे फिट हे जिवो। पोड़ पिठा सिझेला समय रे तळ न लागिया पे मु एठी तेल ग्रीस करी नउछि भल भाबरे। एबे मु एथिरे जो जंतुणी प्रस्तुत करिछि ताकू देबी। भल भाबरे आकु प्रेस करी करी मु चारि पटकू भल भाबरे स्प्रेड करी नेबी। आकु भाजिकी रखिथिबा ड्राई फ्रूट्स को एबे आ ऊपर मु देके गार्निश करी नेबी। आपण आ ऊपर छोट छोट काटिकी नड़िया मध्य गार्निश करि परिबे। एबे आकु गैस रे बसे कि कुकर रो लीड को मु बंद कर देबी। एबे कुकर रो व्हिसल को मु एठी खोली देबी। प्रथमे 5 मिनिट पई मु आकु टिके मीडियम फ्लेम रे कुक होबा पई देबी। तापरे गोटे घंटा पई आकु पूरा स्लो फ्लेम रे कुक होबा पई देबी। आपण पोड़ पिठार मोटा देखिकी आकु कुक करंतु। मु जो परिमाण रे पोड़ पिठा पई जंतुणी नेइथिली सेटा गोटे घंटा रे पूरा पूरी रेडी हे जाइछि। तो देखंतु गोटे घंटा परे मु एठी खोलिकी देखछि। गोटे टूथपिक हो किंबा छुरी सहायता रे आपण आकु चेक करी देखंतु। देखंतु एठी हमर टूथपिक पूरा पूरी क्लीन है कि बाहरी आछि। माने हमर पोड़ पिठा पूरा पूरी भल भाबरे भितरु सिझी जाइछि। आपण केबे भी पोड़ पिठा को गरम थिला समय रे आकु काटिबेनी। आपण आकु पूरा पूरी भल भाबरे ठंडा हवा पे देबे तापरे काटिबे। केते बढ़िया भाबरे देखंतु एठी पोड़ पिठा हमर काटी हेछि। दी पट साइड रो बहुत भल भाबरे सिझिछि। देखि पारुथबे पिठा हमर एठी केते बढ़िया भाबरे पोड़िछि। अत्यधिक पोड़िनी चारिपटु लाल लाल हेकी पोड़िछि। एवं देखि पारुथबे एटा केते सॉफ्ट नरम पूरा तुलतुलिया हेछि एवं एटा खाया पे बहुत ही टेस्टी लागुथिला। तो आपण माने थरे आको निश्चिंत ट्राई करंतु। आ एटा केमिति लागिला मते कमेंट करिके जणैबे। आ जदि मो रेसिपीटी आपण मानको भल लागिला ताहेले वीडियो को लाइक करिवे, शेयर करिवे आ मो चैनल को सब्सक्राइब करिया को भूलिबेनी। तो आज पई रहिले देखा हबा आ गोटे नुवा रेसिपी सहित। धन्यवाद।